ସବୁ ଲୋକକେ ସ୍ୱାଗତ। ତ ଭାଇମାନେ, ମୁଇଁ ଆଶା କରଲି ତମେ ସବୁ ଲୋକ ମସ୍ତ ରହେବାସ ଆର୍ ସୁସ୍ଥ ରହେବାସ। ତ ଭାଇମାନେ, ଆମର ଟୁର୍ଣ୍ଣାମେଣ୍ଟ ଗୋଟେ ହେବାର ଅଛେ, ତ ଏଟା ଲାଗିକରି ଆମେ ଆଜି ଫିଲ୍ଡ ମାନେ ସଜଡ଼ା ସଜଡ଼ି କରବା କାଜେ ଆସଲୁଛେ। ତ ଦେଖି ପାରୁଥିବାସ କେତେ ଗୁଡ଼ି ପିଲାମାନେ ଆସିକରି ତାନେ ଫିଲ୍ଡକେ ସଜାବା ଲାଗିକରି ଲାଗି ପଡ଼ଲାଇଛେ। ତ ବେଶୀ ଦିନ ନାଇଁ ନି ଆର୍ ଟୁର୍ଣ୍ଣାମେଣ୍ଟ ହେବା କାଜେ, ଆରି ଗୋଟେ 2 ସପ୍ତାହ ପାଖାପାଖି ଅଛେ। ତ ଭିଡ଼ିଓ କେନ୍ତି ତମେ କଣ୍ଟିନ୍ୟୁ ଦେଖତରା। ଆଜି ଆମେ କନ୍ ପ୍ରକାର ଭାବରେ ଆମେ ତାନେ ଫିଲ୍ଡକେ ସଜଡ଼ା ସଜଡ଼ି କାର୍ଯ୍ୟକ୍ରମ କରଲୁନି। ତ ଦେଖି ପାରୁଥିବାସ ଆମର ଦୁଇଟା ବାବୁ ମାନେ ମିଶା ମାଟି ମାନେ ନେଇକରି ଯେନ୍ ଖାଲ ମାନେ ଅଛେ ସେ ପାଖେ ଡାଲଲାଇନି ଆର୍ ତାକେ ଲେବୁଲ କରବା ଚେଷ୍ଟା କରଲାଇନି। ଆଉ ବାଟେ JCB ମିଶା ଲାଗଲା ଅଛେ। ତ ଭାଇମାନେ, ଏ ବାଟେ ଦେଖି ପାରୁଥିବାସ ଏଟା ଗୋଟେ ଭୟଙ୍କର ଅଜବ ପ୍ରକାର କୁକୁଡ଼ା। ତ ତାର ମୁଣ୍ଡେ ଟୋଟାଲ ବାଲ୍ ନାଇଁ, ପୁରା ଟାଙ୍ଗରି ମୁଣ୍ଡି। ତ ଏଠି କୁକୁଡ଼ା ମାନକେ ନାଇଁ କି ଆମର ବୁବନ ଗୁରୁ ପୋଷଲାନି। ତ ଦେଖି ପାରୁଥିବାସ ପୁରା ତ ଗୋଟେ ଗେଲେ ବାଲ୍ ନାଇଁ ଆର୍ ପୁରା ଟାଙ୍ଗରି ମୁଣ୍ଡି। ତ ଏଇଟା ମାନକେ ଚାର ବନ୍ଦ ଲେଖା ମୁଣ୍ଡକେ କିନ୍ଦ୍ରାଇଲେ ମିଶା ଏମନ୍ ନାଇଁ ମରେ, ତାର ଛାଡ଼ିଦେଲେ ପୁରା ଫଟ କରି ଆର୍ ସାଙ୍ଗେ ସାଙ୍ଗେ ଚେତି କରି ପଲାଇବା। ରୋହିତ ବାବୁ ଇ ବାଟେ ସକାଲ ସକାଲ ଉଠିକରି ଇନଷ୍ଟାଗ୍ରାମ ମିଶା ଷ୍ଟାର୍ଟ କରିଦେଲାଛେ, ଆର୍ ଖାଲି ରିଲ୍ସ ଏକା ଦେଖବାର ଲାଗି ପଡ଼ଲାଛେ। ଆମର ଖଗେଶ ଗୁରୁ ମିଶା ଇ ବାଟେ ଦେଖି ପାରୁଥିବାସ ଜନା ବେପାର କରବାର ଲାଗି କରି ସେ ଜନା ମାନ ପଡ଼ାଇ ପଡ଼ାଇ କରି ରଖିଦେଲାଛେ। ତ ଗୋଟେକେ 5 ଟଙ୍କା ଲେଖା ବୋଲଛେ ମାତ୍ର ବିନା ନୁନ୍ ଲଗାଇ କରି, ତ ନୁନ୍ ଲଗାଇଲେ ସରି 10 ଟଙ୍କା ବୋଲଲାନି। ଆର୍ ଦୁଇଟା ଇ ବାଟେ ଦେଖି ପାରୁଥିବାସ ଜପାଇଲାଛେ ଭିତରେ। ତ ଭାଇମାନେ, ଇ ବାଟେ ଦେଖି ଦେଖ ଆମର ବୁବନ ଗୁରୁ କେନ୍ତି ଗୋଟେ ରୋଲ କରଲାନି। ଇ ବାଟେ ଦେଖି ପାରୁଥିବାସ ତାକର ମେଣ୍ଡି ମାନକେ ସେ ଦାନା ଦେଇକରି ମସ୍ତ କରି କାଦି ଖୁଆଇଲାନି, ଡଙ୍ଗା ଲଗେ ଦେଲାଛେ। ଆର୍ ସାନସୁରୁ ମିଶା ଗୋଟେ ଗାଧା ଖରା ରଖିଦେଲାଛେ। ତ ସବୁ ତାନେ ଖାଇ ଖାଇ କରି ମସ୍ତ ଏନ୍ଜୟ କରଲାନି ସେମାନେ ମିଶା। ଇ ବାଟେ ଦେଖି ପାରୁଥିବାସ ଦୁଇଟା ଭେଣ୍ଡିଆ ଜନା ପଡ଼ାଇ ଆନଲା ଆର୍ କତର ବାଇତେ ଯେ ଆର୍ କହେବାକେ ନାଇଁନି। ଜନେକା ଯେ ଜନା ମିଲି ମିଶା ଆକର ଲାଗି ହାର ମାନି ଯାଏସି। ତାକର ଦତ ମାନ ମିଶା ଭୟଙ୍କର ଦାର ହେଇଗଲାଛେ, ଯେନ୍ତି କି ବିଲେଟ ମାନ ନୂଆଟା ମାନ ଯେନ୍ତି ରେସି ହେନ୍ତି ହେଲାଛେ। ତ ଭାଇମାନେ, ବର୍ତ୍ତମାନ ଚାଲଲୁ ଆମେ ଫିଲ୍ଡ ବାଟେ। ତ ଫିଲ୍ଡ ବାଟେ ଗଲେ ଦେଖାଇ ଦେବୁ କେନ୍ତି ପ୍ରକାର କାମ ମାନ ସବୁ ହେଲାନି। JCB ଗାଡ଼ି ମିଶା ଆସିଗଲା। ତ ଏଇ କଦରା ମାନ ଦେଖି ପାରୁଥିବ, ସେ କଦରା ମାନକେ ଚୁଟା ଚୁଟି କରି ପୁରା ଲେବୁଲ କରିଦେବୁ। ଆର୍ ଇସି ବାଟେ ମିଶା ଗୋଟେ ଲାଗା ଖାଲ ଡେପ ମନ ରହେଲା, ତ ଏଟା ମାନକେ ମିଶା ଲେବୁଲ କରବାର ଅଛେ। ତ ବେଶୀ ଦିନ ନାଇଁ ନି, ଆର୍ ଗୋଟେ 2 ସପ୍ତାହ ପାଖାପାଖି ଅଛେ ଟୁର୍ଣ୍ଣାମେଣ୍ଟ ହେବା ଲାଗିକରି। ତ ଏଟା ଲାଗିକରି ଏଟା ସବୁ ସଜଡ଼ା ସଜଡ଼ି କାମ ଚାଲଲା ଅଛେ। ଆର୍ ପିଲାମାନେ ମିଶା ଦେଖି ପାରୁଥିବାସ ସବୁ ଲୋକ ଆସିକରି ଏତି ଏଟା ମାନକେ ସବୁ ସଜଡ଼ା ସଜଡ଼ି କରଲାନି। ଦେଖନ୍ତୁ ଆମ ଗାଁରେ କେମିତି କାମ ଚାଲିଛି। ଦେଖବା ଲୋକ ଜବର କାମ କର ଲୋକ ଏଇଠି କେନ୍। ଗୋଡ଼ ସାଙ୍ଗେ ସାଙ୍ଗେ କେଲା ଲି ଯାଏସି ନା। ଆମର ଭୁବନ ଗୁରୁ ବୋଲକରା।